ܐܕܝܐ ܐܝܬܠܢ ܚܕܐ ܚܕܘܬܐ ܒܥܝܚ ܡܕܥܚ ܠܗ ܩܐܠܘܟܘܢ. ܓܘ ܕܐܗܐ ܝܘܡܐ ܬܫܥܝܬܢܝܐ ܕܡܙܝܘܚܐ ܝܘܚ ܒܡܬܒܬܐ ܕܟܐܦܐ ܕܩܘܪܢܝܬܐ ܩܐ ܥܕܬܢ ܩܕܝܫܬܐ، ܐܦ ܙܐ ܐܝܬܠܢ ܚܕ ܙܘܝܚܐ ܐܚܪܢܐ، ܗܘ ܕܝܠܗ ܝܘܒܠܐ ܕ5 ܫܢ̈ܐ ܕܣܝܡܝܕܐ ܕܚܣܝܘܬܐ ܕܐܦܣܩܘܦܢ ܡܘܚܒܐ ܡܪܝ ܡܪܝ ܥܡܢܘܐܝܠ. ܒܛܠܒܐ ܝܘܚ ܟܠܢ ܩܬܘܟ ܓܘ ܨܠܘܬܐ، ܕܗܘܐ ܡܪܝܐ ܡܢ ܝܡܝܢܘܟ ܓܘ ܐܘܪ̈ܚܬܐ. ܡܪܚܩ ܡܢܘܟ ܚܛܝܬܐ ܘܒܝܫܬܐ ܘܬܪܩܠܝܬܐ، ܦܝܫܬ ܢܛܝܪܐ ܕܐܢ ܩܕܝܫ̈ܐ ܐܒܗ̈ܬܐ. ܡܪܚܩ ܡܢܘܟ ܚܛܝܬܐ ܘܒܝܫܬܐ ܘܬܪܩܠܝܬܐ، ܦܝܫܬ ܢܛܝܪܐ ܕܐܢ ܩܕܝܫ̈ܐ ܐܒܗ̈ܬܐ. ܦܪܡܚ ܟܝܟܐ ܕܚܣܝܘܬܗ ܡܪܝ ܡܪܝ، ܚܡܫܐ ܫܢ̈ܐ ܝܢܐ ܐܢܐ ܡܪܐ ܝܘܢ، ܟܠܢ ܡܨܠܚ ܛܠܒܚ ܝܘܡܐ ܕܦܪܡܚ ܟܝܟܐ ܕ50 ܫܢ̈ܐ، Golden Jubilee. Okay؟ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܒܒܐ، ܒܪܘܢܐ. Okay, okay, okay. ܦܚܠܬܐ ܒܣ ܚܕܐ دقيقة ܐܢ ܙܚܡܬ ܠܐ ܗܘܝܐ. ܟܡܐ ܕܝܘܢ ܗܘܐ ܒܠܝܓܐ ܒܚܦܪܐ ܘܩܪܩܘܙܐ ܡܘܢܫܝܢ ܩܕ ܐܕܝܘܡ ܝܗܘܐ ܬܘܚܪܘܢܝܐ ܕܣܡܝܕܢ. ܐܚܟܝ ܚܕ ܡܢܕܝ ܒܬܢܢ، ܫܟܪܢܐ ܝܡܐ ܕܪ̈ܚܡܐ، ܡܢ ܣܒܒ ܐܝܓܗ ܕܐܬܐ ܠܝ ܩܕ ܦܝܫܢ ܗܘܐ ܣܝܡܐ ܫܡܫܐ، ܗܪ ܢܦܝܠܐ ܗܘܐ ܗܘ ܝܘܡܐ ܕܘܟܪܢܐ ܕܡܪܬܝ ܡܪܝܡ. ܘܒܬܪ 20 ܫܢ̈ܐ ܝܢܐ ܒܥܒܪܐ، ܒܦܝܫܐ ܝܘܢ ܣܝܡܐ ܐܦܣܩܘܦܐ ܡܢܕܪܫ ܓܘ ܕܘܟܪܢܐ ܕܡܪܬܝ ܡܪܝܡ ܕܝܪܚܐ 8. ܘܐܢܐ ܚܡܫܐ ܫܢ̈ܐ ܝܢܐ ܒܥܒܪܐ ܡܢ ܕܝܘܚ ܗܘܝܐ ܐܦܣܩܘܦܐ. ܫܟܪܢܐ ܝܡܐ ܩܐ ܒܪܘܢܗ ܣܘܓܘܠ ܕܝܗܒܠܗ ܩܬܢ ܦܪܘܩܐ ܕܥܠܡܐ ܟܠܗ. ܫܟܪܢܐ ܝܡܐ ܬܓܐ ܕܪܫܝ ܘܒܗܪܐ ܕܥܝܢܝ ܩܐ ܛܒܬܢܘܬܐ ܡܪܝ ܬܐܘܡܐ ܐܪܡܝܐ ܕܝܠܗ ܥܡܢ. ܚܕ ܨܦܐ ܚܝܠܢܐ ܚܕܐ ܓܗܐ ܐܚܪܬܐ ܩܐ ܛܒܬܢܘܬܐ. ܐܚܟܝ ܒܐܡܪܢ ܩܐ ܝܡܐ ܩܕܝܫܬܐ، ܝܘܡ ܪܫܝ ܬܚܘܬ ܐܩܠܬܟܝ ܘܦܪܦܠܬ ܒܒܪܘܢܟܝ ܣܘܓܘܠ ܕܡܪܚܡ ܥܠܝ ܘܗܡܫܐ ܡܓܘܓ ܠܝ ܒܕܗܝ ܐܘܪܚܐ ܕܐܘܢ ܒܣܡܐ ܠܗ. ܘܚܕ ܡܢܕܝ ܐܚܪܢܐ ܝܡܝ، ܕܝܢܢܐ ܝܘܢ ܩܬܟܝ ܩܐ ܒܪܘܢܟܝ، ܘܐܦ ܙܐ ܕܝܢܢܐ ܝܘܢ ܩܐ ܕܐܝܐ ܝܡܝ ܐܪܥܢܝܬܐ. ܚܕ ܨܦܐ ܚܝܠܢܐ ܩܬܘ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ: ܛܥܘܢܬܐ ܟܡܐ ܕܝܘܬ ܫܦܝܪܬܐ ܠܐ ܫܩܠܬ ܫܘܒܗܪܐ ܒܓܢܟܝ، ܐܠܐ ܠܐ ܝܘܬ ܐܢܬ ܛܥܘܢܬܐ ܠܐܝܠܢܐ، ܐܠܐ ܥܩܪܐ ܝܠܗ ܛܥܝܢܐ ܠܐܝܠܢܐ، ܘܥܩܪܐ ܕܝܝ ܝܠܗ ܐܝܐ ܝܡܝ ܐܪܥܢܝܬܐ. ܐܠܗܐ ܢܛܪܗ ܟܠ ܚܕܐ ܝܡܐ، ܘܢܛܪܗ ܝܡܝ ܐܪܥܢܝܬܐ. ܘܡܪܬܝ ܡܪܝܡ ܝܠܗ ܝܡܐ ܕܟܠܢ ܓܘ ܫܡܝܐ، ܒܣܦܪܐ ܝܠܗ ܩܕ ܟܠܢ ܐܙܠܚ ܠܟܣܠܗ ܒܝܘܡܐ ܐܚܪܝܐ. ܐܠܗܐ ܚܡܝ ܠܘܟܘܢ، ܫܒܩ ܠܘܟܘܢ. ܩܐ ܟܠ ܣܝܥܬܐ ܕܝܢܐ ܡܘܪܝܙܐ ܐܘܐ ܡܢܕܝ ܘܟܝܚܐ ܒܝܗ، ܡܠܟܐ ܕܡܠܟ̈ܐ ܦܪܥ ܠܗ ܩܬܘܟܘܢ ܚܕ ܒ100 ܘܚܕ ܒ1000 ܒܚܝܠܐ ܕܐܠܗܐ ܓܘ ܕܐܗܐ ܕܘܢܝܐ ܘܗܝ ܕܘܢܝܐ ܐܚܪܬܐ. ܐܠܗܐ ܢܛܪ ܠܘܟܘܢ. ܗܘܐ ܒܪܝܟܐ ܐܕܝܘܡ ܝܘܡܐ ܒܝܠ ܝܘܡܢ̈ܐ، ܪܥܝܢ ܛܒܐ ܣܕܪܐ ܬܘܠܗ ܥܠܢܐ، ܐܦܣܩܘܦܢ ܘܕܪܓܐ ܛܥܝܢܐ ܥܠ ܪܘܫܢܐ. ܗܘ ܡܪܝ ܡܪܝ ܫܡܟ ܚܐܪܐ ܒܝܠ ܫܡܢ̈ܐ. ܗܠܠܘܝܐ، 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 ܗܠܠܘܝܐ. ܡܪܝܐ ܒܪܝܟܬܐ ܕܪܓܘܫܬܐ ܕܓܘ ܕܡܚܠܘ، ܡܪܝܡ ܒܪܟ ܩܐ ܕܝܡܐ ܕܩܡ ܡܠܦܐ ܠܘܟ ܐܘܪܚܐ ܕܡܫܝܚܐ، ܕܒܩ ܠܘܟ ܒܝܕܘܟ ܡܢ ܙܥܘܪܘܬܘܟ، ܟܠܝܠܐ ܕܚܩܪܐ. ܗܘܐ ܠܪܫܘܟ ܓܘ ܓܘܢ.